སྒྲིག་རིམ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་འི་སྒྲིག་རིམ་མི་ནང་ང་ཏེ་ནེ་སྐུ་ཞབས་བློ་བཟང་དགྲ་འདུལ་ལེ་ཁོང་ཕོ་བྲང་ནེ་སྐྱོད་དེ་ནོག། ཁོང་ང་ང་ཅི་སྐྱོད་ཞུས་ཏེ་ཡོད། ཏེ་ནེ་ཁོང་ང་ཏང་གཞོན་ནུ་སློབ་སྦྱོང་མཛད་དེ་སྟིང་ནེ་རང་ཡུལ་ལ་ལོག་སྟེ་སྐྱོད་དེ་ཏེ་ང་ཏང་གཡག་དྲི་ར་སྐྱོང་མཛད་ཅེས་དང་མཉམ་པོ་མཉམ་པོ་ཏེ་ནེ་ང་ཏང་ཕོ་བྲང་ལ་ལོག་ལྗོངས་ཀུན་ནེ་ནང་ང་ཏེ་ནེ་མན་ས་ཀ་ཟུག་ཞིག་མི་ནད་ཏེ་བོའི་ཐོག་པའི་ཀ་ང་ཏང་རུག་ཅེས་དང་མཉམ་པོ་མཉམ་པོ་བད་ཀེད་མཛད་ཅེས་ཡུལ་ལ་ཁྱོངས་ཏེ་འོང་ལེ་ཇུ། སོང་པ་ཏེ་བོའི་ཀ་ཕྱག་ལས་མཛད་དེ་འཇིག་དང་ནོག། ཚང་མའི་སང་སྔོན་ལ་ད་སྒྲིག་རིམ་མི་ནང་ཡིན་ནང་ཐུགས་ས་མཛད། ཐུགས་རྗེ་ཆེ། ཐུགས་རྗེ་ཆེ། ཇུ་ལེ། ཇུ་ལེ། ཡ་ཏེ་ནེ་བློ་བཟང་དགྲ་འདུལ་ལེ་ད་ཉེ་རང་འོང་ལེ་ཇུ། སློབ་སྦྱོང་མཛད་དེ་སྟིང་ནེ་རང་ཡུལ་ལ་ལོག་སྟེ་སོང་སྟེ་ཏེ་ནེ་ང་ཏང་གཡག་དྲི་ར་སྐྱོང་མཛད་ཅེས་ནང་གཞན་ང་ཏང་འབྲོག་གི་ང་ཏང་བད་ཀེད་མཛད་ཅེས་སི་ཐོག་པའི་ཀ་ཨིན་འགྲོ། ཏེ་ནེ་མན་ས་གུན་ནི་ཐོག་པའི་ཀ་འོང་ལེ་ཇུ། སོང་པ་ཏེ་ཟུག་ཞིག་མཛད་དེན་བསམ་ཁན་ནི་ང་ཏང་ཀ་ཟུག་ཞིག་ཐུགས་བསམ་འཁོར། ཐུགས་རྗེ་ཆེ། ཀ་ས་ཏེ་ནེ་ངའི་ཆུང་དུས་སི་སློབ་སྦྱོང་བོ་ཏེ་ནེ་ང་ཞ་རང་ཡུལ་ལ་ཕོ་བྲང་ཅོས་ཏེ་ཨིན། ཏེ་ནེ་ཏེ་སྟིང་ནེ་འཛིན་གྲྭ་10་པ་ཚག་པ་ཞིག་ཏེ་ནེ་ང་ཞ་རང་ཏེ་ནེ་ལྗོངས་ལ་ལ་ལོག་སེན་ཊྲ་ལའིཛ་རེ་སི་ཌེན་ཤལ་སི་ཀུལ་ལ་ཏེ་ནེ་ཅོས་ཏེ་ཨིན། ཏེ་ནེ་ང་10་པའི་རྒྱུགས་སི་ནང་མཐར་སྐྱེལ་མ་ལུས། མཐར་སྐྱེལ་མ་ལུས་ནང་མཉམ་པོ་ཏེ་ནེ་ཤེས་ཡོན་ལས་ཁུངས་ལས་ཡང་ན་སེག་མོ་ལ་ཏེ་ནེ་མག་དཱ་ནེ་སློབ་ཕྲུག་གི་ཚུལ་ལ་ཏེ་ནེ་སྦྱོང་བརྡར་ལེན་ཅེས་སི་སྐབས་ཤིག་ཐོབ། ཏེ་ནེ་ཏེ་བར་ཏེ་རུ་ལོ་གཅིག་ཙམ་ཅིག་སྦྱོང་བརྡར་ལེན་སི་སྟིང་ནེ་ཏེ་ནེ་ངའི་གྲེ་ཇུ་ཨེ་ཤན་བོ་ཏེ་ནེ་ཇམ་མུ་ཨ་ཅོས་ཏེ་ཨིན་ཇུ། ཏེ་ནེ་ཏེ་སྟིང་ནེ་ཡང་ལོག་སྟེ་ནང་ཏེ་ནེ་སེག་མོལ་ལ་སེག་མོལ་སྐུལ་ལ་ཏེ་ནེ་ལས་ཅོ་ཅེས་ནང་མཉམ་པོ་མཉམ་པོ་དག་ས་ཡི་Himalayan Institute of Alternative Ladakh གུན་ནི་ནང་ལས་ཅོ་ཅེས་སི་སྐབས་ཤིག་ཐོབ་ཀ་ས་ཇུ། ཀ་ས། ཏེ་ནེ་ད་ཏེ་ཀ་ཕྱག་ལས་མཛད་དེ་སྟིང་ནེ་འོང་ལེ་ཇུ། དེ་བ་ངས་ཏེ་བོ་ཨིན་པའི་ནང་ལེ་ཉེ་རང་ཏེ་ནེ་ཉེ་རང་རང་ཡུལ་ལ་ཕོ་བྲང་ཕྱོགས་ལ་སྐྱོད་དེ་ང་ཏང་གཡག་དྲི་ར་སྐྱོང་མཛད་ཅེས་ཙོགས་གུན་མཛད་ཅེས་གུན་ལ་ཀ་ཟུག་ཤ་ཐུགས་ལ་འཁོར་སོང་ལེ། ཀ་ས། ཏེ་ནེ་ཀ་རུ་ན་ཨ་ཟུག་གོ་དག་ས་ང་ཡི་Himalayan Institute of Alternative Ladakh ནང་ལས་ཅོས་སྐབས་ལ་ཏེ་ནེ་ང་འབྲི་གུང་སྐྱབས་མགོན་ཆེ་ཚང་ཡིད་བཞིན་ནོར་བུ་ནང་མཇལ། ཏེ་ནེ་ཁོང་ངི་ཏེ་ནེ་ཏེ་ཟུག་ཐུགས་སྨོན་ཅིག་འདུག་པིན་གྱི་ལ་ལོག་ཕྱོགས་ནེ་ཏེ་ནེ་ལ་བྱང་ཐང་ཕྱོགས་ནེ་ཕྲུ་གུ་གཉིས་ཏེ་ནེ་ཕྱི་རྒྱལ་ཡུལ་ལ་བཀལ་ཏེ་ཏེ་ནེ་ཁྱི་ཊྲེ་ནིང་ནང་ཏེ་ནེ་འབྲོག་པ་ཅེས་སི་ཊྲེ་ནིང་ནང་ཏེ་ནེ་ཏན་ཇི་ཡར་རྒྱས་སི་སྐོར་ལ་མང་རིག་ཧ་གོ་ཅེས་སི་ཕིའ་ཏེ་ནེ་ཁོང་ཕྲུ་གུ་གཉིས་ཙམ་ཅིག་ཏེ་ནེ་ཕྱི་རྒྱལ་ལ་བཀལ་ཅེས་སི་ཁོང་ཐུགས་སྨོན་འདུག་པིན་ཇུ། ཏེ་ནེ་ཏེ་བོའི་ནང་ཁོ་ཏེ་ནེ་ང་ཁོང་ནང་མཇལ་ཏེ་ཏེ་ནེ་ང་ཕྱི་རྒྱལ་ལ་ཏེ་ནེ་ཨིན་ན་སྦྱོང་བརྡར་བོ་ནེ་ན་ལ་ཆ་ཅེས་སི་སྐབས་ཤིག་ཐོབ། ཏེ་ནེ་ཏེ་བོ་སྐབས་པོ་ཐོབ་སི་སྟིང་ནེ་ཏེ་སང་སྔན་ལ་ཏེ་ནེ་ང་ཀ་རུ་ཏེ་ནེ་ང་ཡི་ཤེས་ཡོན་ལས་ཁུངས་ང་ཏེ་ནེ་སློབ་སྦྱོང་ཅོས་སི་དུས་ལ་ཏེ་ནེ་ངའི་དགེ་རྒན་གུན་ནེ་ཏེ་བོ་མོལ་ལ་ཏེ་ཀི་ཏན་ཇི་ཅེ་ནེ་ལས་ནང་ཏེ་ནེ་རང་ཅི་སློབ་སྦྱོང་ཅིག་ཐོབ་བ་ན་ཏེ་བོ་ལོག་སྟེ་ཏེ་ནེ་རང་སྤྱི་ཚོགས་ལ་ཕུལ་ཉན་ན་ན་བཏང་ཉན་ན་ན་ཏེ་བོ་རྒྱལ་ལ་ནོག་ཟེར་ཁན་བོ་མོལ་ལ་འཇུག་ས་ངའི་དགེ་རྒན་གུན་ནེ་ཏེ་ན་བོ་ཏེ་ནེ་ངའི་སེམས་མ་ཁུར་ཏེ་ཏེ་ནེ་ངའི་ཕ་མེས་པོ་ནེ་ཏེ་ནེ་ཨ་བ་ལེ་ཨ་མ་ལེ་ནེ་ཊེམ་མི་ཁ་ཅོ་ནེ་ཡོང་ཁན་ནེ་ཏེ་ནེ་འབྲོག་པ་ཅེས་ཨིན་འགྲོ་ཏེ་ནེ་ཞིང་པ་ཅེས་ན་ཏེ་བོ་ནེ་ཁ་ང་ཅི་ཏོང་ཞིག་ཅོ་ཨིན་ཟེར་ཁན་ནེ་བསམ་པ་ཞིག་ཏེ་ནེ་མ་ངན་ལ་ང་ཁོ་རེ་ནང་ཡོད་པིན། ཏེ་ན་མཉམ་པོ་མཉམ་པོ་ཏེ་ནེ་ང་སྐྱབས་མགོན་ཡིད་བཞིན་ནོར་བུ་མཇལ་ཏེ་ཏེ་ནེ་ཁོང་ང་ཕྱི་རྒྱལ་ལ་སྐལ་ཀ་སྦྱོང་བརྡར་ཕིའ་ཏེ་ནེ་ཏེ་བོ་གཉིས་ཀ་བཟོ་ཏེ་ནེ་ང་ཏེ་བོའི་ཁ་ནེ་མ་རིག་ཏེ་ནེ་ང་སེམས་ཤུགས་ཡོང་གི་ང་ཏན་ཏན་ལ་ཏེ་ནེ་ང་ངན་ལ་འདོད་པ་ཡོད་པིན། ཏེ་ནེ་མཉམ་པོ་མཉམ་པོ་ཏེ་ནེ་ཨི་བོ་ང་སྐབས་ཤིག་ང་རག་བསམ་སེ་ན་ཏེ་ནེ་ང་ཡུལ་ལ་ལོག་སྟེ་ཏེ་ནེ་ཨི་ང་རང་ཅི་སྦྱོང་བརྡར་ཐོབ་སྟེ་ཡོད་ཁན་བོ་ཏེ་ནེ་ཡུལ་པ་ནང་གོ་ཅེས་སི་བསམ་པ་ཞིག་ཤར་ཏེ་ན་ང་སོང་སེ་ཨིན་པས་ཀ་ས། ཀ་ས། ཏེ་ནེ་བློ་བཟང་དགྲ་འདུལ་ལེ་ད་དག་སའི་རིང་ལ་ཉེ་རང་ལ་གཡག་དྲི་ཙམ་ཞིག་ཉེ་རང་ར་སྐྱོང་མཛད་དེ་ཡོད་དེ་ནོག། དག་ས་ཏེ་ནེ་ངེ་ལ་ཏེ་ནེ་གཡག་དྲི་30་ལྷག་ཙམ་ཅིག་ཡོད། ཏེ་ནེ་མཉམ་པོ་མཉམ་པོ་ཏེ་ནེ་ཡང་ཡུལ་ལས་ལས་ཆན་ཆུན་མང་པོ་ནང་མཉམ་པོ་འབྲེལ་ཡོད་ཅེས་སི་ཁ་ནེ་ཏེ་ནེ་ང་རང་མགོ་ཞིག་ཆ་རུག་ཀ་ས། ཀ་ས། ད་གཡག་དྲི་ར་སྐྱོང་མཛད་ཅེས་ཏེ་ང་ཏང་དག་ས་སྒྲིག་རིམ་གཟིགས་མོ་པ་ལྷན་རྒྱས་ཀ་ད་གཞོན་ནུ་རིག་ཡང་ང་ཏང་སྒྲིག་རིམ་གཟིགས་སེ་ནང་ཡོད་དེ་ནོག། སོང་པ་ད་གཡག་དྲི་ར་སྐྱོང་མཛད་དང་ཡོང་སྒོ་སྤེལ་ཐུབ་ཅེས་ཙོགས་ཤིག་འདུག་ག་ཞུ་ཡོད་ན་ཀ་ཟུག་ཞིག་ནོག། གཡག་དྲི་སལ་ཅེས་སི་ཁ་ནེ་ངས་ཏེ་བོ་ཞུ་ཅེས་རག་གི། སྔན་མ་ཏེ་ནེ་ཕ་མེས་པོ་ནེ་ཕར་ལ་ཏེ་ནེ་གཡག་དྲི་ཅང་ཁན་གུན་ནེ་ཏེ་ནེ་ཅི་ཚང་མ་རག་ལས་ཏེ་ནོག་གཡག་དྲི་ཁ། ཏེ་ནེ་དཔེར་ན་དག་ས་འབྲོག་པ་ཁན་ཅིག་ཨིན་ན་ཏེ་ནེ་འབྲོག་པའི་ཁ་ནེ་ཅི་ཚང་མ་བིངས་སེ་ནོག། ད་མར་ཆུ་ར་ཏེ་ནེ་དག་ས་ཨི་ཁུ་ལུ་ཚང་མ་ཏེ་ནེ་གཡག་ཁ་ནེ་བིངས་སེ་ནོག། ཏེ་ནེ་ཨི་ཙ་རུ་ནང་ཨི་ལེ་ནེ་ཏི་བི་ནང་ཨི་ཅི་ཚང་མ་སེམས་ཅན་ནི་ཁ་ནེ་བིངས་སེ་ནོག་པ། ཀ་ས། ད་ཅི་ཚང་མ་ཨི་བོ་ཏན་ཏན་ལ་ཏེ་ནེ་ཏན་ཇི་ཅན་ཅིག་ནང་ཨ་ཟུག་ཞིག་འགྱུར་བ་ཡོང་ཅེས་ཤིག་མེད་ནོག། ད་ང་ཏང་རང་རང་བོས་པོ་རང་ཅོས་ཏེ་ཕིངས་སེ་པ་སང་ཏེ་བོ་ཏན་ཏན་ལ་ཏན་ཇི་ཅན་ཅིག་འདུག་བསམ་པ་རག་ཀ་ས། ཀ་ས་ཇུ། ད་སློབ་སྦྱོང་མཛད་དེ་སྐྱོད་དེ་སྟིང་ནེ་གཡག་དྲི་ར་སྐྱོང་མཛད་ཅེས་ཏེ་ནེ་གཡག་དྲི་ཚོའང་སྐྱོད་ད་ཀྱག། ཀ་ས་ཇུ། ཀ་ས། སོང་པ་ད་དཀའ་ལས་ཤིག་ཙོགས་ཤིག་ཉེ་རང་མ་བྱུང་ང་འོང་ལེ་ཇུ། དཀའ་ལས་ད་ཏན་ཏན་ལ་ཡོད་དེ་ནོག། དག་ས་དགུན་ལ་གྲང་མོའི་དཀའ་ལས་ནགས་སེ་ནོག། ད་ཁ་མང་པོ་ཞིག་བཏང་ན་ད་ནི་དུད་འགྲོ་སེམས་ཅན་ཚང་མ་ས་མ་ཐོབ་ད་མཉམ་པོ་ཏེ་ཟ་ན་ནགས་སེ་ནོག། ཡར་ལངས་ཏེ་ནི་མ་སྐྱིད་པོ་ཡོད་ཀྱག་ཟེར་ན་མ་སྐྱིད་པོ་ཅིག་མི་རུག་བསམ་པ་ཅི་ཟེར་ན་ཆར་པ་བཏང་ཟེར་ན་ཏེ་ཡང་ནགས་སོང་འདུག་པ། ད་ཨིན་ནའང་ རང་ལ་འདོད་པ་ཡོང་དགོས་ཤེས་ཁག་ཅན་འདུག་བསམ་རག། འདོད་པ་མེད་ན་ཏེ་ནེ་ལས་ཁོ་རང་ཅོ་ཉན་ཅེས་མི་རུག། འདོད་པ་བོ་ཡོད་པ་སང་ཏེ་ནེ་ཏན་ཏན་ལ་འི་ལས་པོ་གྱེན་ལ་ཁྱེར་ཉན་ཅེས་ཟུག། ཉམ་པོ་ཉམ་པོ་དག་ས་འི་གཞུང་ནེ་རོགས་མང་ཉུང་ཅི་ཚང་མ་ཐོབ་ནང་ཡིན་ནོག། ད་དུས་དང་བསྟུན་ཏེ་འགྱུར་འགྱུར་འགྱུར་ཡོང་སེ་ནང་ད་མ་རིག་ཏིང་འཛིན་ནི་ནང་རྒྱལ་ལ་ཆ་ཅེས་འདུག་བསམ་རག། ཅི་ཞུ་ན་དག་ས་འི་མི་མང་པོ་ཞིག་གི་དག་ས་ཏེའོ་ཙོགས་ཟེར་ནོག་གི་ར་རྫི་ལུག་རྫི་ཟེར་ན་ཉམ་པོ་མ་སོ་སོ་ཟུག་ཞིག་ན་ལྟ་རུག་པ་ལེ། ཀ་ས། ར་རྫི་ཙོགས་ཤིག་འདུག་ཟེར་ཅེས་མེད་ན་ལེ། ཀ་ས། ཏེ་ཙོགས་ཤིག་ཟེར་ན་ཉམ་པོ་ར་མ་ལུག་ཙོགས་ཀན་གོན་ན་སེམས་ཤུགས་ཆག་འདུག་བསམ་རག། ཏེ་བོ་ན་སྤོབས་པ་སལ་དགོས་ཤེས་ནང་ཡ་ཨིན་ན་ལས་པོ་མ་ན་ནག་ཤན་ཅིག་ནོག་ཕང་སང་ཟེར་ན་ཚང་མས་ཕང་ངིན་ཕང་ངིན་ཕང་ངིན་ཆ་ན་རྒྱལ་རབས་ཟེར་ན་སྔན་མའི་ཊའིམ་ཅིག་ག་འི་བྱང་ཐང་ཟེར་ཅེས་ཇ་ག་ཞིག་ག་གཡག་འབྲི་ཡོད་ཀྱག་ཟེར་ཅེས་ཅིག་མ་ན་རུང་ཞིག་ཙོགས་ཤིག་ལུས་ཅེས་འདུག་བསམ་རག། ཏེ་ཕི་ཡ་རུང་ཞིག་འགྱུར་མི་བཅུག་བསམ་ན་ཏེ་དག་ས་འི་ཅང་ངན་འབྲོག་ཅང་ངན་ཡོད་ཁན་གུན་ལ་ཏེ་ནེ་མ་རིག་སྤོབས་པ་བཏང་ཅེས་ནང་ཏེ་ནེ་མ་ཁོང་གུན་ལ་ཟུག་རོགས་རྒྱལ་ལ་ཐོབ་པ་ན་ཏེ་ནེ་འི་ལས་པོ་ནང་མ་ཕྱིན་ཆད་ལུས་ཅེས་འདུག་བསམ་རག། ཏེ་ནེ་མ་ནི་ནགས་སི་ནོག་ནགས་སི་ནོག་ཟེར་ཁན་བོ་ཕིན་ཅེ་ན་ཏེ་ནེ་ཚང་མས་ནགས་སོར་ཏེ་ཕང་ན་ཆ་ཅེས་འདུག་བསམ་རག། ཀ་ས། མ་ལ་བདེ་མོ་མོལ་ལ་ཙ་ཙོང་ལ་ཇུ། ཞུ་ལོན་ཏེ་ནེ་སྒྲིག་རིམ་བརྒྱུད་དེ་ངེ་ར་མ་ལ་བདེ་མོ་ཞིག་སལ་ལ་ཙ་ཙོང་ལ་ཇུ། ད་ཏེ་ནེ་གཡག་འབྲི་ཐོག་པའི་ཀ་ང་ཏང་གྲངས་ཀ་བོ་ཞུ་བ་ན་སྔོན་མ་ནང་སྤེས་ཏེ་མ་ཉུང་ངུན་ཞིག་སོང་སྟེ་ནོག་ག་ཟུག་ཞིག་འདུག། སྔན་མ་ཏེ་ནེ་ང་རང་ཡིད་དུ་རག། ཏེ་ཟ་ན་མ་ཡུལ་ལུང་པ་གང་སེ་གཡག་འབྲི་ར་མ་ལུག་ཡོང་ཅེ་ན་ལེ། དག་ས་ཏེ་ཊའིམ་ངས་ང་ལོ་10 20 སྔན་ལ་གྲོང་པ་40 50 ལྷག་ཙམ་འབྲོག་ཁུར་ཏེ་རེ་བོ་ཁུར་ཏེ་ཏེ་ནེ་རི་ཆ་ཁན་ཡོང་ཅེན། དག་ས་ཏེ་ནེ་ཉུན་ཕྱིན་ཕྱིན་ཕྱིན་ན་དག་ས་དུས་ན་གྲོང་པ་10ཞིག་ཁ་སླེབས་སུ་འདུག་པ་ལེ། ད་ཏེ་ཟུག་པ་ཏང་ལོ་གཉིས་ལོ་ནང་ཁོ་གྲོང་པ་གཉིས་གསུམ་གཉིས་གསུམ་མེད་ཁན་ཕྱིན་ཆ་ན་ད་མ་སྟོང་ཆ་ལ་འགོར་ཆེ་མི་རུག་བསམ་རག་ཀ་ས། ཀ་ས། ཏེ་ནེ་དགྲ་འདུལ་ལེ་ད་ཏེའོ་ནང་ཉམ་པོ་ལེ་ཇུ། ཉེ་རང་ང་ཏེ་ནེ་མན་སའི་ཐོག་པའི་ཀ་ཕྱག་ལས་མཛད་དེ་ཅིག་ཏང་ནོག། མན་ས་རུག་ཅེས་ཙོགས་ནང་ཏེ་ནེ་དག་ས་ཉེ་རང་མན་ས་སྣ་ཚོགས་ཤིག་ཉེ་རང་བད་གེད་མཛད་དེ་ཅིག་ཏང་ནོག་པོང་ལེ་ཇུ། ཏེ་ཐོག་པའི་ཀ་མོལ་ལོང་ལེ། མན་ས་བོ་ཏེ་ནེ་དག་ས་ཨིན་ན་ཙོགས་དག་ས་ང་ནེ་ཞུ་ཙོགས་ལ་ཏེ་ནེ་འབྲི་གུང་སྐྱབས་མགོན་ཆེ་ཚང་ཡིད་བཞིན་ནོར་བུ་སྐུ་མདུན་ནེ་ཁོང་ནམ་རྒྱུན་ཏེའོ་མོལ་ལེ་ཞུ་དུ་ཁོང་ཐུགས་དགོངས་ཏེ་ན་བས་ནོག་གི་བསྟན་གཞི་ཅན་ནི་ལས་ཤིག་ཆ་དགོས། བསྟན་གཞི་ཅན་ཞིག་ཆ་དགོས། ཚེ་འདིའི་ཁ་མ་ལབ་བསམ་པ་བཏང་དགོས་ཤེས་ཁག་ཅན་འདུག་ཁོང་མོལ་འདུག་ག་ལེ། ཚེ་ཕྱི་མའི་སང་མ་རིག་ད་ཚེ་འདིའི་ཁ་སྐྱིད་པོ་ཅོ་དགོས། ཚེ་འདིའི་ཁ་མ་ལབ་ཁོར་ཡུག་ནང་མཐུན་པོ་ཡོང་དགོས་ཟེར་ཁན་བོ་ཁོང་མ་ནེ་མོལ་ལེ་ནང་བཞུགས་སེ་ནོག། ཁོང་མ་དགོངས་གཞི་ཆེན་མོ་ཅིག་ནོག་ལེ། ཏེ་ན་ཉམ་པོ་རག་སྟེ་དག་ས་འི་ས་མཐོ་ཡི་མན་སའི་དགའ་ཚལ་ཟེར་ན་ཡ་ High Altitude Herbal Garden ཟེར་ན་ཕོ་བྲང་ཁོང་མན་སའི་ཚས་ཆུན་ཅིག་ན་ནིང་ཚུགས་པ་མཛད། ཀ་བོའི་ནང་ཏེ་ནེ་ཁོང་རང་ཡང་དངུལ་རོགས་ལག་འབུམ་5ཙམ་གྱི་ཁོང་སལ་ན་ཉམ་པོ་ཉམ་པོ་དག་ས་འི་སེག་མོལ་ཀའང་བཅུག་ལེ་ཁོང་རང་པར་སོ་ནལ་ལི་ཟུག་ལག་11ཙམ་ཅིག་སལ་ཏེ་ནང་ཏེ་ན་ཆུ་ནང་ཅི་ཚང་མ་ཁོང་སལ་ཏེ་ཨིན་པིན། ཏེ་ན་ཙོགས་ཏེ་ནེ་ང་ཡ་ར་ཀོན་སི་ལར་སང་ཧྲོན་ཏེ་རོགས་ཡོད། ཏེ་ན་ཉམ་པོ་ཉམ་པོ་ཡུལ་པ་གང་མ་ལོགས་ཏེ་ཏེ་ནེ་ཏེ་མན་ས་བོ་བཙུགས་ཏེ་ནང་མན་ས་མ་དྲང་པོ་ལུས། ཏེ་ནེ་ད་མ་འོངས་པའི་ནང་ཀོ་ཏེ་ཕོ་བྲང་ཁོ་རང་ཏེ་མན་སའི་ག་ཨ་ཟུག་པོ་ཞིག་ད་ High Altitude Research Center ཙོགས་ཤིག་ཆ་ཉན་ན་ཟེར་ཁན་བོ་ང་ཞའི་དམིགས་གཞི་ཨིན། ཏེ་ཀ་བོ་ཕི་ང་ཞ་ལས་ཅོ་ནང་ཡོད་ད་ལེ། ཉམ་པོ་ཉམ་པོ་དག་ས་ཏེ་བོ་མཐོང་འདུག་གི་སྔན་མའི་དུས་སི་ནང་ཀོ་ཏེ་ནེ་རི་ཡ་ར་ལུག་ཙོགས་ཆ་ཁན་ནི་ར་རྫི་ལུག་རྫི་ཚང་མའི་སང་ཟུག་མན་ས་རུགས་ཏེ་ཁྱོངས་ཏེ་ཏེ་ནེ་ཨམ་ཆི་ཡེ་བཏང་སྟེ་ཨམ་ཆི་མན་ཅོ་ཅེས་ནང་ཏེ་ཙོགས་ཤིག་ཆ་ཅེས་ན་ཉམ་པོ་གྲོང་པ་ཞིག་ཀ་བོ་ནང་ཀོ་ཨམ་ཆི་ཡོད་ན་ཏེ་ཨམ་ཆི་བོ་ལ་ལུང་པ་ཅིག་ཅིག་ཡུ་ཁྱེར་ན་ཨིན་ཟེར་བཏང་ནོག་ཟེར་འདུག་ལེ། ཀ་ལུང་པ་བོའི་ཁ་ནེ་དོ་རུང་ཙོགས་ཏེ་ཉམ་པོ་མན་ས་རུགས་ཏེ་ཁྱོངས་ཏེ་ན་མན་ཅོ་ཀྱག། དག་སའི་དུས་སི་ན་ཏེ་ནེ་ར་ལུག་ཙོགས་ཁན་ཉུན་ཆེན་སོང་། ཏེ་ནེ་མན་ས་རུག་ཁན་ནང་ཏེ་ན་ས་བ་ཉུན་ནང་སོང་ཟེར་ནོག། ཏེ་བོའི་ཁ་ནེ་དག་སའི་ཕྲུ་གུ་ནང་ཏེ་ནེ་མན་སའི་བར་ལ་མ་ཧན་ཏེ་རྒྱབ་ཆེན་མོ་ཞིག་སོང་ཟེར་ནོག་ཞུ་བ་ལེ། ཏེ་རྒྱབ་པོ་གོ་མ་ནེ་ཐུད་ཅེས་སེ་ཏེ་ནེ་སྐྱབས་མགོན་ཡིད་བཞིན་ནོར་བུའི་ཐུགས་སྨོན་ཨིན་ནོག། ཏེ་ཁོང་ཏེ་བོ་མོལ་རག་པིན་གི་ང་ཏང་ང་ཕོ་བྲང་ང་དཔེ་ཆ་བཞག་ན་ཏེ་ནེ་ཕོ་བྲང་དག་ས་མན་སའི་དགའ་ཚལ་པོ་བཙུགས་སེ་ནོག། ཏེ་དགའ་ཚལ་པོའི་ཁ་ནེ་ཏེ་ནེ་ཕོ་བྲང་པ་ཕྲུ་གུ་ཚང་མ་ཏེ་ནང་ཁོག་ནེ་མན་ས་ནང་པ་ལ་ཡང་འབྲེལ་ཐུད་དེ་མན་སའི་སྐོར་ལ་མ་རིག་ཧ་གོ་ཅེས་པོ་ཆ་ན་ཏེ་ནེ་ཁོང་ཐུགས་སྨོན་པོ་འགྲུབ་སྟེ་ཨིན། ཁོང་འོ་ཏེ་གསུང་བ་རག་པ་ན་ཏེ་ཡ་ས་བས་ན་དག་ས་ང་ཉན་ཁན་ཅིག་ཏེ་ནེ་བླ་མ་ཞབས་ཕྱི་ཞིག་ཞུས་ཏེ་ཨིན་བསམ་པ་རག། ཏེ་བོ་ཡ་ཀ་ས། ཏེ་ནེ་ད་སྔོན་ལ་འོང་ལེ་བྱུང་ང་ད་ཕོ་བྲང་ལ་ལོག་ཙོགས་གུན་ནེ་རི་གུན་ནེ་ཀ་མན་ས་སྣ་ཚོགས་ཤིག་མི་ན་འགྲོ། ད་ཏེ་གུན་ནང་དག་ས་ཉེ་ཞ་རང་ཡུལ་ཁོ་རང་ཁྱོངས་ཏེ་བ་ད་ཀྱག་བ་ད་ད་ལེ། མན་སའི་ཁག་པོ་ཏེ་ནེ་ད་ལོ་གཅིག་ཙམ་ཅིག་མ་ནེ་མ་སོང་ད་སོང་ཚག་པ་ཏེ་ལོ་གསུམ་བཞིའི་ནང་ཁོ་མ་ནེ་མ་རིག་ཙམ་ཞིག་དྲང་པོ་ཆ་ཅེན་ཟེར་ཁན་བོ་ཧ་ཞུ་ཐུབ་ཅེས་མེད་རག། ཨིན་ནའང་ད་ན་ནིང་མན་སྣ་ཁ་100ལྷག་ཙམ་ཅིག་ཁྱོངས་ཏེ་ནང་བཙུགས་སོང་ཡ་ལེ། ཀ་བོ་པུ་ར་70%ཙམ་པོ་ཚུགས། 70% 80%ཙམ་པུ་ར་ཚུགས་ཡ་ལེ། ཏེ་ནེ་མ་འོངས་པའི་ནང་ཁོ་ནང་མོའང་ཏེ་ནང་ཡང་བིང་སེ་ཡོང་ན་ཏེ་ནེ་ ཏན་ཏན་ལ་ཏེ་ནེ་ཟུག་སོང་སེ་ནོག་བསམ་ཅེས་རག། ཀ་ས། ཏེ་ནེ་ང་ཏང་ཞུ་ཅེས་ལ་ཏེ་བོའང་ཞུ་རུག་པང་ལོ་ཅུ་མན་ས་མ་མང་པོ་ཞིག་གཞན་ཏང་ང་ཏང་ལ་དྭགས་སི་ན་ཏེ་བོ་ཟེར་ར་ནོག་ས་ནས་ང་ཏང་སོ་ནས་མ་རྩ་ཅན་ཅིག་མན་ས་སྣ་ཚོགས་སྨིན་ཅེས་སི་ཐོག་པའི་གང་ལོ་ཅུ། ཏེ་ནང་ད་མན་ས་ང་ཏང་ཁ་ཅིག་ང་ཏང་སྟོང་ཤེས་མེད་ཀྱག་སྟོང་སྟེ་མེད་ཀྱག་སྟོང་སྟེ་ཞིག་འཇིགས་པ་ཡོད་ཀྱག་ཟེར་ཁན་ཙོགས་ཤིག་ཞུ་དུག་པང་ལོ་ཅུ། སོང་པ་ཏེ་བོ་ང་ཏང་ཁྱད་ཅིག་ལེབ་བ་ཙོགས་ཤིག་མཐོང་དུག་ག་ཟུག་ཤིག་དུག། མན་ད་འདི་ཇག་ང་ཞ་ད་མན་ན་མན་རུ་ག་ཆ་ཙ་ན་ད་ཇ་ག་ཁ་ཅིག་ན་མན་ཨི་མན་བོ་ཡོང་ཅན་ཨི་མན་ས་བོ་ཨི་ཇ་ག་ཡོང་ཅན་ཟེར་ད་ཏེ་ཁ་ཆ་ན་ཉམ་པོ་ཐོབ་ཅེས་ལ་ཁག་པོ་ཆ་རུག། མ་གར་ཏེ་བོའང་མོལ་དུག་གི་ལོ་རེ་སྐྱེ་ན་ལོ་རེ་རེ་ཡང་མ་སྐྱེ་མ་ནོག། མ་གར་ཡང་ནང་མོ་ཏེ་ན་ཇ་ག་ཁ་ན་བིང་སེ་ཡོང་ཅན་ཙོགས་ཁོང་ནི་མོལ་དུག་ཡ་ལེ། ང་མི་ང་ཞེ་ཨ་བི་མེ་མེན་ཡ་ཨ་ཅང་ལེ་ཁོང་ནི་ཏེ་བོ་མོལ་དུག་གི་ནང་མོ་ཆ་ན་ཐོབ་བ་ནོག་ཙོགས་མོལ་དུག། ཏེ་ས་བོ་ན་ང་ཏན་ཏན་ཅིག་ཞུ་ཐུབ་ཅེས་མེད་རག་གི་ཉམས་སེ་ནོག་ཟེར་ཏེ་ལ། མ་གར་ཏེ་ན་ང་ཨི་དག་ས་གསོ་བ་རིག་པ་ནང་ཏེ་ནེ་སྨན་རྩིས་ཁང་ན་ཏེ་ཙོགས་ཀའོ་ནང་ཨི་ནང་སྨན་རྩྭ་ནང་མ་རིག་འབྲེལ་ཡོད་ཁན་གུན་ན་མ་རིག་རྒྱུས་ཡོད་འགྲོ། ཉེ་ནིང་ང་ཞ་ཨི་སྨན་རྩྭ་ས་ཏོ་སྨན་རྩྭའི་དགའ་ཚལ་ཧ་ཡ་ཨལ་ཊི་ཊུཌ་ཧར་བལ་གར་ཌེན་ན་ཏེ་ནེ་གསོ་བ་རིག་པའི་ཚང་མ་ཧན་ཏེ་རོགས་སལ་ཏེ་ང་ཞ་ཏེ་ཟུག་ཡོད་པིན། ཀ་ས། བློ་བཟང་དགྲ་འདུལ་ལེ་ད་སློབ་སྦྱོང་མཛད་དེ་སྟིང་ནེ་ཉེ་རང་ཡུལ་ལ་སྐྱོད་ཅེས་ནི་མི་མང་པོས་ཉེ་རང་མོལ་ཏང་ཡོད་འགྲོ་ཧོང་ལེ་ཅུ། ད་སློབ་སྦྱོང་མཛད་དེ་སྟིང་ནེ་ཡང་གཡག་འབྲི་སྲལ་སྐྱོང་ཐོག་པའི་ཀ་ཆ་ད་ཡང་ཡུལ་ལ་ལོག་སྟེ་ན་ཟེར་ཁན་ཙོགས་ཤིག་སོང་པ་ད་སློབ་སྦྱོང་མཛད་དེ་སྟིང་ནེ་ང་ཏང་ཞིང་པ་མཛད་ཅེས་ཤིག་ཨིན་འགྲོ། དུད་འགྲོ་སྲལ་སྐྱོང་མཛད་ཅེས་ཤིག་ཨིན་འགྲོ། ཡ་འབྲོག་པ་ཅེས་ཤིག་ཐོག་པའི་ཀ་འགྲོ། ཏེ་བོའི་ཀ་མ་ཕན་ཐོགས་རྒྱལ་ལ་ལེབ་སྟེ་མ་ན། འོ་ན་ལེ། ད་མ་ནི་སེ་ཡུལ་ལ་ལོག་སེ་ཆ་ན་ཉམ་པོ་ཁྱོ་རང་ལུག་ཚོ་ར་ལུག་ཚོ་ཅེས་ཡ་གཡག་ཚོ་ཅེས་ཨིན་ན་ང་ཞ་ཚོ་དུག་སྟངས་ཚོ་སིལ་བོ་ཁོ་རང་ཅེས་སིལ་པིན་ཀ་ས། ཡུལ་ཀ་ན་ཡོང་དུག་ཀ་ས་ལེ། ཡ་ཡ། མ་གར་ངས་ཏེ་བོ་སམ་རག་གི་ཅི་ཨིན་ཁན་རྒྱལ་དུ་ཅི་ཨིན་ཁན་ཧ་གོ་སྟེ་ཡ་ན་སློབ་སྦྱོང་ཅོ་ཅེས་དོན་དག་པོ་ང་ངས་ཏེ་བོ་ཨིན་པིན་གི་ང་བཟང་ངན་ཕེ་ཤེས་ཤེས་ཤིག་ཏན་ཇི་ཅན་ནི་ལས་པོ་ཅི་ཨིན། ཏན་ཇི་མེད་ཁན་ཅི་ཨིན་ཏེ་བོ་ཧ་གོ་སྟེ་ཏེ་ནེ་སིལ་གོ་ཤེས་པོ་ལས་ཅོ་ཅེས་ཅོ་ན་ཉམ་པོ་ཏེ་བོའི་ཁ་ནེ་མ་རིག་ཁྱད་རྒྱལ་ལ་ལེབ་སེ་དུག་དུག་ས་མ་རག་ཀ་ས། ཀ་ས། ད་ཉེ་རང་ངི་ཐོག་པའི་ཀ་ཉེ་རང་མཐོང་གོམས་ནང་བཞིན་ཧ་ལ་སློབ་སྦྱོང་མཛད་དེ་སྟིང་ནེ་རང་ཡུལ་ལ་ལོག་སེ་སྐྱོད་ཅེས་སི་ཐོག་པའི་ཀ་ཡོང་སྒོ་སྤེལ་ཐུབ་ཅེས་ཙོགས་ཤིག་དུག། ཉེ་རང་ཏེ་བོ་ཞུ་བ་ཙ་སོང་པ་གཞོན་ནུ་གུན་ལ་སྟིང་མཇུག་པའི་ཀ་ཉེ་རང་ངི་ཁྲོ་པ་འདྲ་འདྲ་གུན་ལ་ཞུ་ལོན་ཅིག་ཙོགས་ཤིག་ཡ་ཀ་ཟུག་ཤིག་མོལ་ལེ། ལས་ཅི་ཞིག་ཅོ་བ་ནང་ངས་ཏེ་བོ་ཞུ་ཅེས་རག་གི་ཏན་ཇི་ཅན་ནི་ལས་ཤིག་ཅོ་གོ་ཤེས་མ་ཁག་ཅན་དུག་སམ་རག། དག་ས་སྐོར་གཡེང་ཅོ་པ་ཁ་མ་ཧན་ཏེ་རག་ལས་ཁན་མ་མང་པོ་ཡོད་དེ་ནོག། ཏེ་བོའི་ཁ་ནེ་སྐོར་གཡེང་པ་བོ་གྱུར་བྱ་ཡོང་ན་ཉམ་པོ་ཏེ་ནེ་ཡང་ཏེ་ན་ཉམ་པོ་ཅི་ཚང་མ་ཆོད་ཆ་ར་ལེ། ཏེ་བོ་མེད་ཅེས་སི་ཕི་ཡ་རང་ཏན་ཏན་རང་འདོད་པ་ཅི་ཨིན་ཁན་བོ་རང་རང་ཧ་གོ་ཅེས་ནང་ཉམ་པོ་ཉམ་པོ་ཏན་ཇི་ཅན་ནི་ལས་ཤིག་ཅོ་གོ་ཤེས་མ་ཁག་ཅན་དུག་སམ་རག། ཏེ་མ་ནེ་སྐོར་གཡེང་ཞིག་ཁ་འགྲོ་གོ་དུག་ཡ་ཅི་ཞིག་ཁ་ལས་ཅི་ཡང་ཏན་ཇི་མེད་ཁན་ནི་ལས་ཤིག་ཅོ་ཡ་ན་ཏེ་བོ་ཁ་ནེ་གྱོང་ལེབ་མི་ལེབ་ང་སམ་རག་ཀ་ས་ལེ། ཀ་ས་ཇུ། བློ་བཟང་དགྲ་འདུལ་ལེ་ཏེ་ནེ་ཉེ་རང་ཕོ་བྲང་ནེ་སྐྱོད་ད་མཛད་དེ་ནོག། དེ་རིང་གཞོན་ནུ་ནི་སྒྲིག་ཁྲིམས་མེ་ན་ཉེ་རང་ཐུགས་ས་མཛད། ཐུགས་རྗེ་ཆེ། ཐུགས་རྗེ་ཆེ། ཇུ་ལེ། ཇུ་ལེ། ཡང་ཇུ་ལེ།